লেখা বুঝলি জানিলি এ মাটি এ জাতি এ কলিঙ্গ কাহিকি অপরাজয় ଯୋଉ ମାଟିର ଏ ନିର୍ପଦ ଛୁଆ ଖଣ୍ଡ ଧରି ରଣକ୍ଷେତ୍ରରେ ଯୁଦ୍ଧ କରିବାର ସାହସ ରଖିପାରେ সেই মাটি সেই জাতি সেই কলিঙ্গ নিশ্চয় অপরাজয় রাজি এ অশোক সমগ্র কলিঙ্গକୁ ନିଜର କରିଛି কলিঙ্গটো বিজয় ହେଇଛି বিজয় ତମେ କଳିଙ୍ଗ ମାଟିକୁ ନିଜର କରିନ କି ନିଜର କରିପାରିବନି ତମେ ଏଇ ଯୋଉ କୁଢ଼ କୁଢ଼ ସବୁ ଉପରେ ଠିଆ ହେଇ ଚିତ୍କାର କରି କହୁଛ ମୁଁ ବିଜୟ କରିଛି ବୋଲି ସେ ବିଜୟ ନୁହଁ ତମେ କଣ ମୋ ସହିତ ଯୁଦ୍ଧ କରିବାକୁ ଚାହୁଁଛ ତମେ କଣ ଯୁଦ୍ଧର ଶେଷ ଯୁଦ୍ଧ ଏଇ ଅବୈଧ ଶେଷ କଳିଙ୍ଗ ଏ ଯୁଦ୍ଧର ଥିଲା ଶେଷ ଯୋଦ୍ଧା ଏ ଯୁଦ୍ଧ ଏ ଜାତି ଏ ମାଟି ଏ କଳିଙ୍ଗ ସବୁଦିନ ପାଇଁ ମନେ ରଖିବ ଇତିହାସ ଅଶୋକକୁ ସବୁଦିନ ପାଇଁ ମନେ ରଖିବ ଚଣ୍ଡାଶୋକ ଏ ଯୁଦ୍ଧ ପାଇଁ ଇତିହାସ ତତେ ଘୃଣା କରିବ କାରୁବାକି ସୁନ୍ଦରୀ କାରୁବାକି ବି ଅଶୋକ ସାମ୍ନାରେ ତାହେଲେ ଏବେଠୁ ତ ଯୁଦ୍ଧ ବନ୍ଦ ସେନାପତି ଯୁଦ୍ଧ ବନ୍ଦର ଘୋଷଣା କର ସୁନ୍ଦରୀ କାରୁବାକି ଏବେ ଅଶୋକ ସାମ୍ନାରେ ଅଶୋକ କାରୁବାକି ମୁଁ ତମକୁ ସ୍ୱାଗତ କରୁଛି ଆସ ଯୁଦ୍ଧ କାରୁବାକି ଯୁଦ୍ଧ ଚାଏ ଭଳି ଚଣ୍ଡାଳ ରକ୍ତରେ ସ୍ନାନ କରିବାକୁ ଚାଏ ଉଠ ସେ ତରବାରୀ ତୁ କେତେ ବଡ଼ ଯୋଦ୍ଧ କେତେ ବଡ଼ ପରିବାର ପୁରୁଷ ଏ କାରୁବାକି ଆଜି ପରୀକ୍ଷା କରିବାକୁ ଚାଏ ନାଇଁ କାରୁବାକି ମୁଁ ତମ ସହିତ ଯୁଦ୍ଧ କରିପାରିବିନି ଏ ଯୁଦ୍ଧ କାରୁବାକି ପାଇଁ କାରୁବାକି ସହ ନୁହଁ ଏବେ ସମଗ୍ର କଳିଙ୍ଗକୁ ମୋ ପାଦ ତଳକୁ ଆଣିବି ତାପରେ ଯାଇ କାରୁବାକି ଉପରେ ମୋର ସମ୍ପୂର୍ଣ୍ଣ ଅଧିକାର ଆସିବ ଆଉ ତାପରେ କାରୁବାକି କି କଳିଙ୍ଗରୁ ମଗଧ ଯାଏ ମୁଁ ପଟୁଆର କରି ନେଇଯିବି ଏ ସୁଯୋଗ ମୁଁ ତତେ ଦେବିନି ଚଣ୍ଡାଶୋକ ବରଂ ମୁଁ ମରଣକୁ ବାଛି ନେବି আরে কারুবাকি কি বাদ দেলে এই কলিঙ্গ মাটিরে আউ কেই যোদ্ধা আছো আরে কারুবাকি কি বাদ দেলে কলিঙ্গ মাটিরে আউ কেই যোদ্ধা আছো জয় জয় গান করো ও মন নরেশ জয় জয় গান করো মু কলিঙ্গটু বিজয় হেইছি বিজয় জয় জয়কার କରିବାକୁ କେହି ନାହାନ୍ତି ସମ୍ରାଟ ଏ ବିଜୟ ନୁହଁ ପବିତ୍ର ଦୟା ନଦୀରେ ପଲଟି ଯାଇଛି ରକ୍ତର ନଦୀ ଚିରକାଳ ପାଇଁ ସମାଜ ଆପଣଙ୍କୁ ଘୃଣା କରିବ ତମର ବିଜୟ ନୁହେଁ ମଗଧନରେଶ ତମେ କାହା ହୃଦୟକୁ ଜିତି ପାରିଲନି କଳିଙ୍ଗ ମାଟିରେ ଜନ୍ମ ହୋଇଥିବା ନାରୀ ସୁନ୍ଦରୀ ଯୋଦ୍ଧା ହେଇପାରେ ରଣକ୍ଷେତ୍ର ଶତ୍ରୁ ସହିତ ଲଢ଼େଇ କରି জীবন भी नहीं पारे ये माटी राजार माटी राजा एटी जेमिति जो अवस्था थिले भी ता दायित्व सुचारू रूपे संपादन करे कि तबे रात्र काल युद्ध करिछ तबे गोटे कामुक पुरुष समय तमको चंडाशोक कहबो कलिंगर समस्त सुंदरी नारी उपभोग सामग्री नुहे उपयुक्त सम्मान सहित बंचिबाकू तार अधिकार थाए कारुबाकी सुनैना पर्यंत तुमको गोटे मुहूर्त युद्ध परास्त कर माटी में मिसई दे पारिबे तुम पर गोटे घृण्य लोक सहित युद्ध करने को मु घृणा करे युद्ध करो मु कलिंग माटी रे कलिंग युद्ध को पराजित करने को चाहे युद्ध करो मो सहित युद्ध करो सुनो ना युद्ध करो
ମୋ ସହିତ ଯୁଦ୍ଧ କର। ଆରେ କେହି ତ ମୋ ସହିତ ଯୁଦ୍ଧ କର। ମୁଁ ପ୍ରମାଣ କରିବାକୁ ଚାହେଁ କଳିଙ୍ଗ ମୋ ପାଖରେ ପରାଜିତ। ନାଇଁ, କଳିଙ୍ଗର ଯୋଦ୍ଧା କେବଳ ସମକକ୍ଷ ଯୋଦ୍ଧାଙ୍କ ସହିତ ଯୁଦ୍ଧ କରିବା ପାଇଁ ଅସ୍ତ୍ର ଧରି ଛିଡ଼ା ହେଇଛନ୍ତି। ମଗଧର ସବୁ ସୈନ୍ୟ ମୃତ, ଭୂଲୁଣ୍ଠିତ, ଆଉ ତମେ ଭୀରୁ ଚଣ୍ଡାଳ। ତମେ ତମେ ତ ମୋ ମନ କଥା ଜାଣିଛ। ତମେ ତ ଜାଣିଛ ଯୁଦ୍ଧ କେବଳ କାରୁ ବାକି ପାଇଁ। ମୁଁ ମଗଧରୁ ପାଗଳ ହେଇ କଳିଙ୍ଗ ଆସିଛି କେବଳ କାରୁ ବାକି ପାଇଁ। ତମେ ଏବେ ମୋ ବିଜୟର ଘୋଷଣା କର। ମୋ ବିଜୟର ଘୋଷଣା କର କାରୁ ବାକି। शरणं गच्छामि संगं शरणं गच्छामि धम्मं शरणं गच्छामि संगं शरणं गच्छामि। सतरे तमे युद्धरे विजय कर न सको। हिंसा प्रणोदित तरवार जय जय नुहे, मनुष्य हृदय जीतिबा प्रकृत विजय। तम दायित्व काढ़ दियो। मगध आ कलिंग उभय राज्यर शासन भार दे तमे बौद्ध धर्म ग्रहण कर। चंडाशोक रु धर्माशोक हुओ। अस्त्र त्याग कर। निजर महानता सारा विश्व को सुनाओ। शिलालेखरे निजर जय जयकार लेख। जाओ सगो जाओ। माटिए थी करी ममतार तुलना नहीं। जीति गले एति इतिहास मागे तो ममता नहीं। हाथे थिले विनाशी दूर नुहे नौका देशी। सूर्योदय सूर्य अंत हस्तिनारु इंद्रगत जीवनर परिचय देशी। अंगारी बाका सिरले कन्नासोक धर्मासोक कन्नासोक धर्मासोक कन्नासोक जोठी इतिहास निर से कहानी कथा कहे आम कलिंगर कथा कहलु गाथा गाइलु। विचार आपण मानकर।